ກິນຫວານ ກິນຫວານ. ຕ້ອງກັດເດ້. ເອົາໃຫ້ກັດໜຶ່ງ. ອ້າວ. ຫວານເຢັນ ໆ ເຢັນໆ ກິນກັບເຂົ້າເລີຍ. ໂຕເຫັດນະທຸກຄົນນະ ແລະ ໂຕນີ້ເປັນຜັກບົ່ວນະຮະ ຜັກບົ່ວຫອມ. ທັກທາຍສະບາຍດີ ສະຫວັດດີກັນໝົດທຸກຜູ້ທຸກຄົນນະທຸກຄົນ. ມື້ນີ້ຢູ່ກັບຊ່ອງອາວັນອີກເໝືອນເດີມນະທຸກຄົນນະ. ມື້ນີ້ອາວັນຊິເດີນທາງໄປບ້ານສົງນະທຸກຄົນ ບ້ານສົງ ເມືອງໄກສອນ ແຂວງສະຫວັນນະເຂດນະ. ໄກເຕີບໃດ ເມືອງອາດສະພອນ ບ້ານດອນກອງ ຫາບ້ານສົງ ເມືອງໄກສອນນີ້ຢູ່ເປັນ 80 ກວ່າຫຼັກນະທຸກຄົນນະ. ຢູ່ຮອດ 90 ພຸ້ນແຫຼະ 90 ຫຼັກນະ. ເດີນທາງໂດຍລົດຈັກນະທຸກຄົນ. ນີ້ ໄປເຮັດວຽກໄດ້ທຸກຄົນນະ ໄປເທພື້ນອີ່ຫຍັງເທົ່ານັ້ນແຫຼະ ເທພື້ນເຮືອນບໍ ຢູ່ວ່າພໍໄດ້ເງິນຄ່າຫຼິ້ນສົງການນີ້ນະທຸກຄົນນະ. ນະ ໄປ ເດີນທາງໄປພ້ອມກັນທຸກຄົນນະ. ເບິ່ງວ່າເດີນທາງຄັ້ງນີ້ມັນຈະມີອະໄລເປັນໜ້າຕື່ນຕາຕື່ນໃຈເນາະ. ຈັ່ງໃດກໍຂໍໃຫ້ເດີນທາງປອດໄພທຸກຄົນ. ໄປ ລຸຍນຳກັນ. ມາຮະທຸກຄົນ ຕອນນີ້ອາວັນກໍເດີນທາງໄປເຖິງສວນອ້ອຍນະ. ເສັ້ນທາງນີ້ຈະເດີນທາງໄປທີ່ບ້ານພະນົມພອນ ເມືອງອາດສະພອນ ແຂວງສະຫວັນນະເຂດນະທຸກຄົນ. ພໍເດີນທາງໄປເຖິງແລ້ວກໍເດີນທາງຕໍ່ອີກໄປທີ່ບ້ານອະໄລໄມ່ຮູ້ທຸກຄົນ. ນີ້ໆໆ ບ້ານພະນົມພອນນະ ຕົງນີ້ນະ ອາວັນກໍລືມແລ້ວນະ. ບ້ານພະນົມພອນນີ້ ມີຮ້ານດ້ວຍແຖວນີ້ນະ. ຕໍ່ໜ້າກໍຮ້ານ. ອາວັນແວະຊ້າຍມານະທຸກຄົນ ເດີນທາງມາທີ່ບ້ານນາຄຳ. Yes yo ໄປ ລຸຍຕໍ່ທຸກຄົນ ສາຍດຽວມືດຽວ ລຸຍ. ພໍກາຍບ້ານນາຄຳອອກມາທາງນີ້ກໍຈະເປັນທາງແດງເໝືອນເດີມທຸກຄົນ. ນີ້ ໂອ້ໂຫ ສີລົດ ລົດຄັນນີ້ກໍຄວັນມາກ. ມາທາງເສັ້ນນີ້ກໍຍັງເປັນທາງແດງເໝືອນເດີມທຸກຄົນ. ຕົງໄປ ລົງໄປ ໜ້າຈະເປັນທາງດຳຕໍ່ໜ້າທຸກຄົນ. ໂອ້ ໃຊ່ແລ້ວທຸກຄົນ ຂຶ້ນທາງດຳໄປທີ່ບ້ານປ່າໄລ່ແລ້ວນະທຸກຄົນ. ບັດນີ້ກໍນີ້ ລຸຍເລີຍ ສາຍດຽວມືດຽວເຮົາ ເດີນທາງໄປຄືວ່າແຫຼະທຸກຄົນ. ບ້ານໂຄກຫ້ວຍຊາຍນະທຸກຄົນ ຕົວນີ້ ເດີນຕໍ່ເຂົ້າທາງດຳ ແລ້ວກໍລຸຍເປັນລຸຍທຸກຄົນ. ບໍ່ຮູ້ບ້ານອີ່ຫຍັງນະຕົວນີ້ນະ. ໄປເລື້ອຍໆທຸກຄົນ. ເປົ້າໝາຍຂອງເຮົາກໍຄືບ້ານບອນ ຫຼືວ່າບ້ານສົງທຸກຄົນເນາະ. ອາວັນແລ່ນລົດບໍ່ໄດ້ໄວໄດ໋ທຸກຄົນນະ ຄ່ອຍໆແລ່ນທຸກຄົນ. 40 50 ນີ້ ອາວັນແລ່ນລົດບໍ່ຄ່ອຍໄວ ແລ່ນຊ້າໆ ແຕ່ເຖິງເປົ້າໝາຍຢ່າງປອດໄພທຸກຄົນ. ເດີນທາງໄປກິນແກງໜໍ່ໄມ້ທຸກຄົນ. ວັນນີ້ກໍອາວັນຈະເດີນທາງເຂົ້າສູ່ເຊໂນແລ້ວນະທຸກຄົນນະ ເມືອງອຸທຸມພອນ ແຂວງສະຫວັນນະເຂດທຸກຄົນ. ນັ້ນລະທາງເສັ້ນໃຫຍ່ ທາງເລກ 13 ກຳລັງຈະເຖິງ ຕ້ອງທາງເລກ 13 ຕ້ອງເຂົ້າເຊໂນນະທຸກຄົນນະ. ນີ້ໆ ເຖິງແລ້ວ ມອງຊ້າຍມອງຂວາ ຫາລົດໄມ່ເຈີ ລຸຍເລີຍທຸກຄົນ. ຕອນນີ້ກໍອອກແຕ່ເຊໂນແລ້ວນະທຸກຄົນນະ. ຄືຕອນເຕີມນ້ຳມັນຢູ່ເຊໂນ ອາວັນບໍ່ໄດ້ຖ່າຍນະທຸກຄົນ ລືມໄປ. ບໍ່ຮູ້ຊິເຮັດຈັ່ງໃດ ລືມອີ່ຫຼີ. ໂອ້ ຄ່ານ້ຳມັນນີ້ລິດໜຶ່ງ 39,000 ກີບທຸກຄົນ ມີທັງຮ້ອຍນະ. ເຂົາຈະເຮັດດ່ານຢູ່ນີ້ນະ. ລາວກໍເລີ່ມພັດທະນາເສັ້ນທາງໄປແລ້ວທຸກຄົນ ສະຫວັນນະເຂດກໍໄດ້ ເສັ້ນທາງເລກ 9 ນະທຸກຄົນ ຕົວນີ້ນະ. ເສັ້ນທາງຕົວນີ້ກໍ ເຂົ້າສູ່ສະຫວັນແລ້ວນະທຸກຄົນ. ສະຫວັນນະເຂດຕ້ອງມາ. ເຂົ້າມາຮອດຫຼັກ 12 ນີ້ກະ ອາວັນກະຕ້ອງໄດ້ແວ່ອີກນະທຸກຄົນນະ. ນີ້ ລຸ້ນນຳກັນນະ. ໂອ້ຍ ລົດສົ່ງ ຕາຢ້ານຕາສຽວຢູ່ທຸກຄົນນະ ແລ່ນລົດກະ ຖ້າຜູ້ໃດບໍ່ເຄີຍກະຢ້ານຢູ່ໜ້ອຍໜຶ່ງ. ເອົາ ປ້າຍໂຄສະນາດິນແດນຂອງເມືອງໄກສອນເນາະທຸກຄົນເນາະ. ແຂວງສະຫວັນນະເຂດ ຕົວເມືອງສະຫວັນນະເຂດ ເຂົ້າໄປເລີຍ. ເດີນທາງເລີຍທຸກຄົນ. ນີ້ ໂອ້ໂຫ ລົດລາງຍາວມາກ. ປ້າຍໂຄສະນານີ້ກໍເຍອະແຍະເສຍເຫຼືອເກີນ. ເອົາລົດຊົນດີໄໝທຸກຄົນ? ລ່ວງເລີຍ. ເອົາອັນແນ່ໂລດ ມາໃສ່ປ້າຍໂຄສະນາ. ໃນຕົວເມືອງກໍເສັ້ນທາງກໍດີຢູ່ໜ້ອຍໜຶ່ງທຸກຄົນ. ຖ້າໄປຊົນນະບົດເຮົານີ້ ໂອ້ຍ ທາງແດງດິນຄວັນກຸ້ມໆ. ຍາວໆກັນໄປເລີຍ. ໂອ້ ບັນຍາກາດດີເລີຍທຸກຄົນ ເປັນຮົ່ມໄມ້ເລາະທາງ. ກ້າວເຂົ້າສູ່ຫຼັກ 12 ເດ້ ຮົ່ມໄມ້ມັນກໍຈະເຢັນນະທຸກຄົນນະ. ທາງເຂົ້າສູ່ຫຼັກ 12 ນີ້ເຢັນນະ. ຮົ່ມໄມ້ເຕັມທາງເລີຍ. ບໍ່ແມ່ນໄມ້ມີລາຄາເດ້ທຸກຄົນ ແບບໄມ້ເຕັກໄມ້ອີ່ສັງ ໃບຫຼາຍໆ ຮົ່ມເຢັນໆ. ຂີ່ລົດກໍບໍ່ໄດ້ຕາກແດດປານໃດທຸກຄົນ ຢູ່ໝ່ອງນີ້ນະ ເສັ້ນທາງໂຕນີ້ນະ ເພາະວ່າກົກໄມ້ມັນຫຼາຍເດ້. ແຕ່ເຂົາກໍຕັດຢູ່ໃດ໋ ແຕ່ລະປີທຸກຄົນນະ ເຂົາກໍສັ່ງພະນັກງານເຂົາຕັດຢູ່ ມັນຈຶ່ງງາມອຸ້ມທຸ່ມແບບນີ້ນະ. ຄັນຊັ້ນນະມັນສູງມາກໆ ກົກໄມ້ນະ ມັນກໍຊິບໍ່ໄດ້ເປັນຮົ່ມຄືນີ້. ແຕ່ອັນນີ້ ໂອ້ໂຫ ເຂົາພັດທະນາຕັດຕອນແດ່ ຈະສວຍແດ່ໜ້ອຍໜຶ່ງ. ນີ້ໄງທຸກຄົນ ຮອດທາງແວ່ບ້ານຖາດແລ້ວ ຖາດຈິງຫັງ. ແວ່ໄປເລີຍທຸກຄົນ ລົດບໍ່ມີ ໂລ່ງດີ. ເຂົ້າໄປ ເຂົ້າໄປ. ໂອ້ ເຂົາຂາຍຄັນໝາກເບັງນະທຸກຄົນ. ນີ້ໃກ້ຊິຮອດວັນພະແລ້ວບັງນີ້ ມີແຕ່ຄັນໝາກເບັງ. ໄປໄຫວ້ພະທາດຈິງຫັງເນາະ ເຈົ້າພໍ່ອຸປະມາດ. ເດີນທາງຕໍ່ທຸກຄົນ. ເສັ້ນທາງເຂົ້າສູ່ບ້ານຖາດນີ້ ເຂົາເຮັດໃຫຍ່ມາກທຸກຄົນ ໄປເອົາດິນອັນນັ້ນນະ ດິນຊີມັງນີ້ໄດ້ເທ ເຂົາເຮັດເປັນເກດເປັນເກດຢູ່ນີ້. ເສັ້ນທາງໃຫຍ່ອີ່ຫຼີນະທຸກຄົນ ປະມານສັກຫຼາຍແມັດຢູ່ໃດ໋ ຄວາມກວ້າງຂອງ 12 ກວ່າແມັດ ບໍ່ຈັກທຸກຄົນ. ເສັ້ນທາງໃຫຍ່ມາກ. ເພາະວ່າກໍບໍ່ຮູ້ນະວ່າເຂົາເຮັດຕອນນັ້ນຈັກແມັດ ຊິ້ນລະ 3 ແມັດ ກໍຍ່ອມມີຢູ່ສີ່ຊິ້ນເນາະທຸກຄົນ ສາມສີ່ກໍ 12 ໜ້າຈະເປັນແຖວນີ້ທຸກຄົນ. ດູທຸກຄົນ ຕົ້ນໄມ້ນະ ໂອ້ຍ ໃຫຍ່ມາກທຸກຄົນ. ແຖວທາງພະອົບປະທາດອີ່ຫຍັງ ເຂົາອະນຸລັກໄວ້ ມີແຕ່ຕົ້ນໄມ້ໃຫຍ່ໆ ອຸດົມສົມບູນເລີຍນະ. ເອົານະ ເອົານະ ຈອດເບິ່ງບໍ່ທຸກຄົນນະ? ໂອ້ ຈະຈອດເບິ່ງ ຕົ້ນໄມ້ໃຫຍ່ມາກ ນີ້ ເຢັນ ໜ້າຈະເຢັນນະທຸກຄົນນະ. ເປັນຕາເຂົ້າຫຼິ້ນຢູ່ໃດ໋ ແຕ່ເຂົາເຮັດຮົ້ວອ້ອມໄວ້ທຸກຄົນ. ເປັນຕາເຂົ້າຍ່າງທ່ຽວຊົມຢູ່ເດີທຸກຄົນ ເປັນຕາຊິເຢັນແລ້ວເນາະ. ກົກໄມ້ນະ ມີແຕ່ກົກໃຫຍ່ໆ ສູງໆ. ໄປຕໍ່ທຸກຄົນ. ແຊບ ໄປເລີຍ ທີມງານສາຍດຽວ ມືດຽວຂອງເຮົາ ເດີນທາງມາ ໄປເຮັດວຽກເດີທຸກຄົນນະ. ບ່າວວ່າມີວຽກໃຫ້ເຮັດວ່າ ກໍເລີຍເດີນທາງໄປ ພໍມີເງິນຊື້ນະທຸກຄົນ ເພາະວ່າຕ້ອງໄດ້ power bank ເວລາຂຶ້ນລຸຍໃນປ່າຕ້ອງໄດ້ຊາດກາງຄ່ຳກາງຄືນ ຕ້ອງໄດ້ຊາດແບັດໄວ້ ແບັດກ້ອງມັນກໍບໍ່ຄ່ອຍທົນທຸກຄົນ ມັນກໍເລີຍຢາກໄດ້ແບັດ power bank ເນາະ ແບັດໃຫຍ່ສຳຮອງໄວ້ ເວລາລຸຍປ່າມັນກໍຈະແບບເຮົາຄ້າງຄືນກັນເນາະ ໂທລະສັບເຮົາກໍມີແບັດ ກ້ອງກໍມີແບັດ ແລ້ວໜ້າຈະຕັດຄລິບໄດ້ສະດວກສະບາຍທຸກຄົນ. ຖ້າແບັດເບິດມັນບໍ່ໄດ້ຫຼິ້ນ ໂທລະສັບກໍບໍ່ໄດ້ຕັດຄລິບ ມັນກໍຈະລຳບາກໜ້ອຍທຸກຄົນ. ສູ້ໆນຳກັນທຸກຄົນ. ໂດ ດົງແຊອວນ ບ້ານທາດມັນກໍບໍ່ໄດ້ສະເໝີໄປທຸກຄົນ ທາງມັນກໍຈະເປັນຄຸ້ມເປັນຄຸ້ມໜ້ອຍໜຶ່ງ. ວິວມັນກໍປະມານນີ້ທຸກຄົນ. ຄິດຈາກບ້ານທາດກໍຈະເດີນທາງໄປທີ່ບ້ານໂພນຊິມນະທຸກຄົນ. ບ້ານໂພນຊິມ ເມືອງໄກສອນ ແຂວງສະຫວັນນະເຂດນະ. ສາຍດຽວມືດຽວຄັບ ຈັບກ້ອງທຸກຄົນ. ບັນຍາກາດດີເດ້ ຕົ້ນຕານເລາະແຄມທາງ ໂອ້ຍ ງາມທຸກຄົນ ເບື້ອງຂວານີ້ ສຸດຍອດ. ບັນຍາກາດແບບທຳເລບ້ານໆເດ້ນະທຸກຄົນ ໃນໂພນຊິມນະ. ແຕ່ເຮືອນເຂົາແບບທີ່ຢູ່ເຂົາມັນກໍຈະຫຼູຫຼານະທຸກຄົນ ເປັນບ້ານໃຫຍ່ ໂພນຊິມ. ອັນນີ້ຈະເປັນກອງຜ້າປ່າທຸກຄົນ. ໂອ້ ເຂົາຊິໄປທອດຢູ່ໃສ ອາວັນກໍບໍ່ໄດ້ໂມທະນານຳ ອາວັນຈົນເງິນມາກ. ໂລມື້ໃດອາວັນຈະໄປເຮັດບຸນຢູ່ວັດທຸກຄົນ ຫຼືວ່າສ້າງກອງຜ້າປ່າໄປຖວາຍນັ້ນຖວາຍນີ້ເລີຍທຸກຄົນ. ອາວັນຈົນຢູ່ ກໍລ້ຽວຊ້າຍນະທຸກຄົນ ທາງໄປທີ່ເສັ້ນທາງໜອງເຕົ່ານະທຸກຄົນນະ ທາງເສັ້ນນັ້ນລະ ຕົງໄປເລື້ອຍໆ ຈົນຮອດທາງແວ່ບ້ານສົງ ຕໍ່ໜ້າກໍຈະເປັນໄປໜອງເຕົ່າ ແລ້ວກໍລ້ຽວຂວາຈະບ້ານສົງ ຫຍັງພວກນີ້ທຸກຄົນ. ໄປເບິ່ງກັນວ່າເຮົາຊິແວ່ໝ່ອງໃດໝ່ອງໃດນະ. ໂອ້ ແຖວນີ້ຮ້ານຄ້າຫຼາຍເດ້ທຸກຄົນນະ. ເຂົາຂາຍອີ່ຫຍັງ? ໂອ້ ຊາປາປິ ບ້ານນີ້ນະ ບ້ານໂພນຊິມ ບ້ານໃຫຍ່ ຂາຍດີ ຮ້ານຄ້າເລດທຳເລ ທຳເລຮ້ານຄ້າບໍ່ທຳມະດາເດ້ທຸກຄົນ. ເສັ້ນທາງນີ້ເປັນເສັ້ນທາງດຳ ໄປເຂົ້າມາໂພນຊິມ ໄປໜອງເຕົ່າກໍເປັນທາງດຳທຸກຄົນ. ທາງດຳເສັ້ນນີ້ຈະໄປສຸດຢູ່ທີ່ໜອງເຕົ່ານະທຸກຄົນ. ໄປອີກໜ້ອຍໜຶ່ງທຸກຄົນນະ ກໍໃກ້ຈະເຖິງແບບທາງແວ່ບ້ານສົງນະ ແວ່ບ້ານສົງເຂົ້າໄປ ແລ້ວກໍຮອດໜອງດອນ ບ້ານທີ່ອາວັນໄປມາທຸກຄົນ. ອີກນິດດຽວ ມາຕັດພາບມາທີ່ໃກ້ທາງແວ່ແລ້ວເດ້ທຸກຄົນນະ. ນີ້ ປ້າຍສີຟ້າຕໍ່ໜ້ານີ້ ໃຊ່ແນ່ໆທຸກຄົນ ທາງແວ່ບ້ານສົງ ຊື່ກໍບ້ານສົງທຸກຄົນຫັ້ນນະ ບ້ານສົງ. ລ້ຽວຂວາເລີຍທຸກຄົນ ຕົງໄປນະແມ່ນໄປທາງໜອງເຕົ່ານະທຸກຄົນ ໄມ່ເກີນ 1 ກິໂລນະ ຮອດໜອງເຕົ່າ. ນີ້ຈະລ້ຽວຂວາເຂົ້າໄປນະ ບ້ານສົງຍັງອີກບໍ່ໄກທຸກຄົນ ປະມານສັກ 5 ຫຼື 4 ກິໂລນີ້ແຫຼະທຸກຄົນ ບໍ່ໄກປານໃດ ທາງມັນກໍສະດວກໜ້ອຍໜຶ່ງທຸກຄົນ. ອາວັນວ່າປະມານແຖວ 3-4 ກິໂລນີ້ແຫຼະ ບໍ່ໄກດອກທຸກຄົນ. ມີຂົວນ້ອຍອີກນະທຸກຄົນ. ນ້ຳແຖວນີ້ບໍ່ໄດ້ຂາດເດ້ທຸກຄົນເນາະ ເພາະວ່າລຸ່ມໜອງເຕົ່ານ້ຳບໍ່ຂາດ. ນີ້ເສັ້ນທາງແດງທຸກຄົນ ຄຸລຸກຄຸກຄິກ. ໂອ້ຍ ໝາກຫີນໃຫຍ່ທຸກຄົນ ແຖວນີ້ເຮົາເນາະ. ອໍ ລົດອາວັນສັ່ນ ບໍ່ທຳມະດາ. ລ້ຽວຂວາລົງໄປທຸກຄົນ ທາງນີ້ແຫຼະ ອີກໄມ່ນານຈະເຖິງແລ້ວເດ້ທຸກຄົນ. ຍັງປະມານສັກ 50 ແມັດ ຮອດບ້ານທີ່ເປົ້າໝາຍເນາະ ຮອດເຮືອນທີ່ເປົ້າໝາຍທີ່ອາວັນຊິໄປຢູ່ໄປພັກ ໝ່ອງທີ່ໄປພັກນຳນ້າບ່າວ ເຮືອນນ້າບ່າວນະທຸກຄົນ. ອາວັນເຄີຍມາຢູ່ໝ່ອງນີ້ຊຸດກ່ອນ ແລ້ວກໍມາເຮັດກິນຕຸກແກຢູ່ເຮືອນຫຼັງທີ່ອາວັນຈະໄປນີ້ແຫຼະ. ນີ້ ຮອດແລ້ວທຸກຄົນ ແວກໄປແວກໄປໜ້ອຍດຽວ. ນັ້ນໄງ ຫຼັງຕໍ່ໜ້າແລ້ວທຸກຄົນ ໃຊ່ ຫຼັງນີ້ແຫຼະ ແວັບເຂົ້າໄປ ນີ້ແຫຼະ ຮອດແລ້ວທຸກຄົນ ຮອດແລ້ວ ນີ້ໄງ. ສຸດທ້າຍກໍເຖິງທຸກຄົນ ເປົ້າໝາຍຢ່າງປອດໄພທຸກຄົນ ຈອດຈຶ່ກ ນີ້ໄງ. ຮອດແລ້ວເນາະ ຮອດແລ້ວເນາະ. ໂອ້ ເພິ່ນຕົບແຕ່ງບໍ່ທຳມະດາ. ຢາກມາໂມງກິນໄດ້ເລີຍທຸກຄົນ ໝາກໃຫຍ່ກໍມີ. ໂອ້ໂຫ 1 ໂມງ 48 ນາທີເນາະ 13 ນາລິກາ 48 ນາທີ ຮອດບ້ານບັກຈິ້ວແລ້ວ. ຂຶ້ນ ຮອດບ້ານບັກຈິ້ວແລ້ວ. ກິນມະມ່ວງເນາະ. ຮະ? ກິນມະມ່ວງໃຫຍ່ນະເນາະ. ຕຳແຈ່ວໄໝ? ບໍ່. ເປັນບໍ່ໄດ້. ເວົ້າຊື່ໆນະ ມະມ່ວງນ້ອຍກໍມີເດ້. ນັ້ນແຫຼະ ຂ້າງລ່າງກໍມີ. ໃນໃສອາຫານນະ? ອ້າຍເດີນທາງມາໄກ ມາກິນອາຫານຢ່າງດີເດ້ນີ້. ແກງໜໍ່ໄມ້. ໄດ້ແກງໜໍ່ໄມ້. ແກງໜໍ່ໄມ້. ເອີ ໃສ່ຜັກເນົ່າຫວາ? ບໍ່. ໃສ່ແຕ່ໝາກພິກ. ໃສ່ຜັກຂະເສຍທຸກຄົນ. ລຽນກິນກ່ອນ. ໄອ້ຕຸ້ຍ ຄັນພໍ່ເຮົາມາ ເຮົາກໍໄປແຕ້ມຂອງແຫຼະ. ໄມ່ຊອບຜັກຂະ ເຮົາໄມ່ຊອບກິນຜັກຂະ. ໄດ້ໃສ່ເລີຍເນາະ ອ້າຍຊານອັນນີ້ນະ. ກະເຕາະເກີນະ ໄດ້ໃສ່ເກີເລີຍທຸກຄົນ. ຂອງເຈົ້າເດ້. ຂ້ອຍສານ. ເຈົ້າໂຕເຮັດເດ້ ເຈົ້າເຮັດເດ້. ອັນນີ້ນະ ເຈົ້າເຮັດເດ້. ລ້ຽງໄກ່ອີກ. ອໍ ໄກ່ເຍອະນະລາວ. ລ້ຽງໄກ່ ຍາປູມາໂທກຶບຢູ່. ນີ້ທຸກຄົນ ຫວານໃນໝາກຖົ່ວ. ກິນຫວານໃນໝາກຖົ່ວກໍໄດ້ ແລ້ວກໍເຫັດຫູໜູນີ້ ເສຍດາຍໃສ່ຜັກຂະທຸກຄົນ. ອາວັນຊິຟືນກິນເບິ່ງທຸກຄົນນະ ຊຶ່ງອາວັນບໍ່ເຄີຍກິນນະຜັກຂະນະ ອາວັນຄິວ ແຕ່ອາວັນຕ້ອງຟືນກິນໃຫ້ມັນຊິນນະທຸກຄົນ. ເອົ້າ ຮະ ເອົ້າ ເປັນຈັ່ງຊີ້ ທຳໄມແມ່ບຸດໃສ່ຜັກຂະ ແຊບ. ຫຶ? ເຮັດເປັນບໍ່? ອະໄລນະ? ໂອ້ ຖ້ວຍໃຫຍ່ເລີຍ. ເຮັດເປັນບໍ່? ເຮັດເປັນ. ຫຶ ເຮັດເປັນ. ໃຫ້ຂາແຫຼະ ເຫັດຫູໜູ ໃຫ້ຄົນຂາ ໃຫ້ເຖົ້າ ເຫັດຫູໜູເຍອະໆ ໃຫ້ເຖົ້ານີ້ກະຕຸ້ນໄດ ທຸກຄົນ ນີ້ຄືເຫັດຫູໜູ. ຮະ? ເຮັດຂອນເຖົ້າເຮັດແນ່ ຂອນເຖົ້າ. ເຮັດເປັນຫຍັງຂອນເຖົ້າ? ເຮັດໄປໃຫ້ໄກ່ ປານຜູ້ເຖົ້າແໝ. ເຮັດໄປໃຫ້ແມ່ຄຸນ ແມ່ຄຸນຢາກໄດ້ບໍ່? ແມ່ຄຸນກາ ໃຫ້ແມ່ຄຸນກາ. ໂອ້ໂຫຍ ເອົາບໍ່ບ່ວງ ຮະ? ເອົາບໍ່ບ່ວງ ເອົາ ມີແລ້ວເດ້ ບ່ວງແກງໜໍ່ໄມ້ນີ້ ຮະ? ມີແກງໜໍ່ໄມ້ແລ້ວກໍຫວານນະທຸກຄົນ ກິນກັບເຂົ້າມື້ນີ້ ຄາບແລງ. ເອົາອີກອັນໜຶ່ງ. ຫວານເຢັນໆ ເຢັນໆ ກິນກັບເຂົ້າເລີຍ. ຈ້ຳຫວານກັບເຂົ້າ ແຊບ ແຊບ. ຄືເຂົ້າເນົ່າ ນອນໜຶ່ງບ່ອນເດີ ຮະ? ຄືພໍ່ຄ້າວ່າ ນອນໜຶ່ງບ່ອນເດີນະ. ພໍ່ຄ້າທຸກຄົນ ອາວັນໄມ່ຊອບເລີຍ ແຕ່ອາວັນຕ້ອງຟືນກິນ. ອາວັນຊິເຫັນກິນພໍ່ຄ້າທຸກຄົນ ເຫັນກິວມັນຄິວສ່ຳໃດກໍກິນ. ນອນໜຶ່ງບ່ອນເດີບໍ? ມັນກໍຄືຍອດກະຖິນນີ້ເນາະ. ຜັກຄານະ. ກິນໄດ້ທຸກຄົນ ໄດ້ແລ້ວ ໄດ້ແລ້ວ. ບໍ່ແຊບປານໃດ ແຕ່ກິນໄດ້. ບໍ່ແຊບປານໃດ. ແຕ່ກິນໄດ້ ພະຍາຍາມກິນ. ຈິວມັນກິນຫວານ ແຊບບໍ່ຈິວ? ເອົາບ່ວງນັ້ນ. ບ່ວງລະລະ. ເຮືອນໃຜ? ສົດຢູ່ໃສກໍໄດ້. ເຮືອນໃຜ? ຮະ? ເຮືອນໃຜ? ເຮືອນເຮົາ. ເຮືອນເຈົ້າ. ເຈົ້າເປັນຄົນເຮັດໄດ້ເງິນຢູ່ ຕອນເຮັດນະ. ຕອນເຮັດ ຕອນຖືແນວນີ້ນະ. ເວົ້າເປັນ. ເປັນຫຍັງຄືບໍ່ເຮັດໃຫ້ມັນແດະ? ແດະ. ຕອນເຈົ້າ ແລ່ນລົດ 3 ຊົ່ວໂມງເພື່ອຊິຮອດບໍ່ ເຮືອນບັກກິວນະ. ເຮືອນເຮົາມັນໄກ. ອອກແຕ່ບ້ານ 11 ນາລິກາ ມາຮອດພີ້ 11 12 13 ໂອ້ 14 10 ປາຍ ພໍດີ 3 ຊົ່ວໂມງ 2 ຊົ່ວໂມງປາຍ 3 ຊົ່ວໂມງ. ຄັນຕອນນັ້ນເມືອບໍ່ ເອົາມັນເບິດເລີຍ. ໄດ້ໄປເຕີມຢູ່ສົມສະອາດນະ ໄປເຕີມຢູ່ສົມສະອາດເດີ ຮ້ານເບຍ. ເດີນທາງມາກິນເຫັດຫູໜູ ເຫັດຫູໜູ. ເຮົາເຫັນແຫຍະໃນຕຸ້ຍ. ມັນຢູ່ໃນຮູແຫຍະ ໄປຊິພາໄປເບິ່ງ. ຢູ່ໃສ? ຢູ່ນີ້ແຫຼະ ໄປຊິພາໄປເບິ່ງ. ເອົາໄປກິນເນາະ. ມັນຢູ່ໃນຮູເລີຍແຫຼະ. ຮູເລິກເດ້. ແຕງໂມເອົາ. ຮະ? ແຕງໂມເອົາ. ຫາແນວມາອັນນະ. ແຕງໂມເອົາ ໝານ້ອຍ. ຊິເບິດລະ. ເບິດແລ້ວກໍກິນບາດ ກິນກັບເຂົ້າ. ແຊບ ຈິ້ວໄປແລ້ວວະ. ຈິ້ວໄປຫຼິ້ນລະ ໝາກໂມກໍບໍ່ໄດ້ກິນຊ້ຳທຸກຄົນ ມັກໃຫຍ່ເລີຍໄດ໋ເນາະ ສ່ຳແຂນນີ້ ໝາກໂມມັນ ແຕ່ມັນຍັງບໍ່ທັນສຸກ ມັນກໍເລີຍບໍ່ມັນ. ທຸກຄົນ ສຳລັບຄລິບນີ້ສັ້ນໆໄດ໋ທຸກຄົນນະ ແບບເດີນທາງມາກໍແບບບໍ່ໄດ້ຄວາມລະອຽດເລີຍນະ. ໝ່ອງເຕີມນ້ຳມັນກໍລືມຈົກກ້ອງເອົາມາຖ່າຍທຸກຄົນ. ນ້ຳມັນຢູ່ລາວເຮົາເດີ ຕອນຢູ່ເຊໂນເດີ ພິກັດຢູ່ເຊໂນນະ ປ້ຳໃຫຍ່ນະ ປ້ຳ ປຕທ ອີ່ຫຍັງແຖວນີ້ແຫຼະ. ຄັນມັນແມ່ນນະທຸກຄົນ ອາວັນກໍລືມຊື່ມັນນະ. 39,000 ກີບນະ ຢູ່ເຊໂນນະ ນ້ຳມັນລິດໜຶ່ງ 39,000 ກີບ. ເຂົາເປີດເພງທຸກຄົນ ຢ້ານມັນຕິດລິຂະສິດນະ. ສຳລັບຄລິບນີ້ທຸກຄົນ ບາຍບາຍນະ ເອົາສັ້ນໆທຸກຄົນ ດຽວອອນຈະຫາການຕັດຕໍ່ຄລິບອີກກ່ອນ ເປີດເຜີຍຄລິບເນາະ ຕອນແລງນີ້ກໍ ໂອ້ຍ ໝາກງິ້ວທຸກຄົນ ເຍອະແຍະ. ໂອ້ຍ ລົມພັດເຢັນດີເວີຍ ແຕ່ເຢັນອາກາດຮ້ອນ.